ပရိသတ်များအားလုံးပဲမင်္ဂလာပါခင်ဗျာဒီတစ်ခေါက်မှာတော့စာရေးဆရာကြီးတကုံရွှေများရေးသားခဲ့တဲ့ကောက်ကျစ်သူများရသောလက်ဆိုတဲ့ဝတ္ထုဇာတ်လမ်းတစ်ပုဒ်ကိုတင်ဆက်ပေးသွားကြပါမယ်ကဲအစီအစဉ်စလိုက်အောင်ဒုတိယကဘာစကြီးမဖြစ်ပွားမီ၃လနှစ်ခန့်ကကျွန်ုပ်ကဗမော်မြို့မှာရှင်မျိုးအင်စပက်တာအဖြစ်နဲ့အမှုထမ်းခဲ့ရသူတစ်ယောက်ဖြစ်ပါတယ်။ထိုအချိန်တုန်းကအင်္ဂလိပ်အစိုးရလက်အောက်အမှုထမ်းရခြင်းဟာယခုခေတ်ကဲ့သို့တော်လျင်တော်တဲ့အလျောက်ချီးမြှင့်ခြင်းမခံရဘဲမြင်းမြပင်တက်ဆွန်ကြိုးပမ်းအမှုထမ်းတော်လဲအထက်လူကြီးများရဲ့စိတ်နဲ့အခမ်းမတင်တဲ့အခါချိန်မောင်းခြင်းကိုခံရတတ်ပါတယ်။အချိန်ကာလအဖြစ်1938ခုနှစ်ကဖြစ်ပြီးကျွန်ုပ်ကရှင်မျိုးအင်စပက်တာတစ်ယောက်ဖြစ်ခဲ့ပါတယ်။ကတာမြို့မှာဘိန်းအမြောက်များဖမ်းဆီးရရှိမှုတစ်ခုမှာတရားခံများတက်တည်မလုံလောက်တာကြောင့်ကံအားလျော့စွာလွတ်မြောက်သွားလေရာဒီမှုနဲ့ပတ်သက်ပြီးရှင်မျိုးမင်းကြီးကကျွန်ုပ်ကိုထုချေလွှာတောင်းခံခဲ့ပါရီကျွန်ုပ်မှာငကိုကလေးရမခံချင်တဲ့စိတ်ရှိတဲ့အလျောက်ချက်ချင်းမဲ့အလောက်ကထွက်မယ်လို့စိတ်ထဲမှာအဝင်မိခဲ့ပါရီတိုးပေမဲ့မြည်သည့်အလောက်ကိစ္စမဆိုမစင်မချင်းအစောလျင်စွာပြုလုပ်မိကမှားရင်တကြောင်သိတာကြောင့်ဒီချောင်းကိုအချိုးမိတ်ဆွေများနဲ့တိုင်ပင်လေရာနောက်ဆုံးမှခွင်လေးလာယူဖို့အကြံပေးကြပါရီဤသို့ဖြင့်ခွင်လေးလာယူကရရှိခဲ့ပြီးရနောက်ကျွန်ုပ်လည်းအားလက်တဲ့အချိန်များကိုမိသည့်နီးနဲ့ဖြုံးရပါမလဲလို့အကြံမျိုးမျိုးထုတ်ခဲ့ရာရွှေလီချောင်းဖျားနာမှာရှိတဲ့နန်းခမ်းမြို့ရဲ့အရှိမြောက်မိုင်30ခန့်ဝေးတဲ့နေရာတစ်ခုမှာရွှေထွက်တဲ့ကြောင်များထွက်ကြောင်းအဲ့ဒီနေရာမှာလည်းလူသူအယောက်ပေါက်အလွန်နှဲပါပြီးတော့မိသူများလည်းတွားရောက်ခြင်းမရှိသေးကြောင်းယုံကြည်လောက်တဲ့မိတ်ဆွေတယောက်ထံမှသတင်းကြသိရတာကြောင့်ဒီလိုမျိုးမရောက်ဘူးတဲ့ရက်ဒေတာများတို့စွန့်စားတွားရောက်ဖို့ငကိုဝါသနာပိုင်ရင်းဆွဲရှိတဲ့အတိုင်းတွားရောက်ဖို့အတွက်စိတ်ပိုင်းဖြတ်လိုက်ပါ रे ဒီကိစ္စမှာပထမအရေးကြီးဆုံးအချက်ကမိမိနဲ့အတူတွားရောက်မယ်မိတ်ဆွေအဖို့ဖြစ်ပါ रे လူတို့မှာခရီးသွားလာရ၌မိမိနဲ့တွားလာဖို့တွားလာဖက်အဖို့မှာအရေးကြီးဆုံးဖြစ်ပြီးတော့အကယ်၍များဒုက္ခများနဲ့မလွဲမကင်းသာပတ်ပင်းတွေ့ကြရတဲ့အခါမိမိနဲ့လိုက်ပါသူအဖို့သာလျှင်မိကိုအားထားရဖြစ်ပါ रे လူသူမရောက်မပေါက်တဲ့ခန္ဓာရခရီးတော်ကြီးများမယ်တွင်တတ်တူများတွားရောက်ရှာဖွေရန်ကိစ္စမှာလိုအပ်တဲ့ကရိယာတစားပလာများစာရေးရိတ်ခါများအဝတ်ထည်များဟုပါအပြည့်စုံယူဆောင်သွားရမှာဖြစ်ပြီးတယောက်ထဲမသွားနိုင်ပဲအမှန်တကယ်အဖို့တယောက်လိုအပ်လာပါတယ်။သူဖြစ်၍ကျွန်ုပ်မှာမိမိနဲ့အတူကောင်းဖို့စိုးဖက်မိတ်ဆွေကောင်းတယောက်ဖြစ်စေတတ်နိုင်ရင်တော့တပည့်ဖြစ်စေပထမဦးစွာရှာဖွေရွေးချယ်ရမည်ဖြစ်လေရာကျွန်ုပ်တို့ရဲ့ရုံမှာနှစ်နှစ်ကျော်မြောက်ပြတာအလုံးနဲ့အတမွေးဝမ်းချောင်းပြုနေပြီးကျွန်ုပ်ကအလုပ်သွင်းပေးခဲ့သူမောင်တေလူဆိုတဲ့သူအားနောက်ဆုံးမှရွေးချယ်ခဲ့ပါတယ်။ကျွန်ုပ်ကမန္တလေးမြို့မှာနေစဉ်တုန်းကမောင်တေလူဆိုသူနဲ့တွေ့ဆုံခဲ့ရတာကြောင့်သူ့မှာအလောက်ကိုင်မရှိကြောင်းကျွန်တော်ရဲ့လက်အောက်မှာအမှုထမ်းလိုကြောင်းအချိန်ချင်းပြောဆိုခဲ့လို့ရိုးသားဖြောင်းမှန်လက္ခဏာရှိတဲ့အပြင်စကားအလွန်နှဲပါခြင်းမြည်သည့်ကိစ္စမျိုးမဆိုရဲရဲဝုံဝုံပြုလုပ်တတ်ခြင်းတို့ကြောင့်ကျွန်ုပ်ကအလုပ်သွင်းပေးခဲ့ခြင်းဖြစ်ပါတယ်။သူ့ရဲ့အမည်မှာမောင်တေလူဖြစ်ပြီးတော့နာမည်ဆန်းသလောက်လူရဲ့ပုံမှန်တဲ့မှာလည်းဆန်းပြပါတယ်။ခါမှာအဖူကြီးရှိပြီးတော့အလွန်ခါကုန်းတဲ့သူတစ်ယောက်ဖြစ်တဲ့အပြင်အသက်40ကျော်များရှိပြီဖြစ်ပေမဲ့အရမ်းမှာ9ပေထက်မကျော်တော့ပါဘူး။သေးငယ်တဲ့မျက်နှာရှိပြီးကြီးကန်းတဲ့ဒူတဲ့မျက်စိလည်းရှိပါသေး။အလုံးပင်စကားနဲ့တူတယောက်ဖြစ်တော်ညာလဲခိုင်းစေတဲ့အခါများမှာတော့မငြီးမညူညူဆူခြင်းမရှိဘဲအလုတ်ကိုရိုးသေးစွာလှုပ်တတ်ပါသေး။သူနဲ့တည်သူအပေါင်းအသင်းတို့ကတော့သူ့ရဲ့နာမည်ရင်းကိုခေါ်လို့မရှိဘဲခကုံးကြီးလို့သာခေါ်ဝေါ်လေးရှိပါသေး။အချောင်းတိုက်ဆိုင်ပုံကတော့ခကုံးကြီးကအခွင့်နှစ်လယူထားပြီးဖြစ်လို့နောက်ထပ်လစာမဲခွင့်နှစ်လယူဖို့ကျွန်ုပ်ကတိုက်တွန်းရပါတယ်ရွှေတက်တူများကိုအဲ့ဒီအရက်မှာတွေ့နိုင်ကြောင်းကျွန်ုပ်ကိုယ်တိုင်ယုံကြည်ခဲ့တာကြောင့်ဒီအကြောင်းခကုံးကြီးကိုပြောပြရာသူကပထမတော့များစွာစိတ်မပါလာပေမဲ့လည်းကျွန်ုပ်သာအကယ်၍အဖိုးတန်ကြောင်များကိုတွေ့ရှိကကျွန်ုပ်ကျေးဇူးခံစားရသမျှထောက်ဝတ်သူ့ကိုပေးမယ်အပြင်လစာငွေကိုလည်းယခုရရှိတဲ့လခအတိုင်းကျွန်ုပ်ကပေးမှာဖြစ်ကြောင်းအလုတ်ကပေးမန်းကြီးစွာလောက်ရမယ်အလုံးမဟုတ်ပဲတောလေသွားသလောက်သာပေးမန်းမယ်ဖြစ်ကြောင်းပြောလေရာနောက်ဆုံးမှာတော့ခကုံးကြီးလည်းကျွန်ုပ်နဲ့အတူလိုက်ပါဖို့အတွက်သဘောတူညီခဲ့ပါတယ်။ဒီခါကျွန်ုပ်လည်းတတ်တူများရှာဖွေရမှာအသုံးပြုမဲ့ကရိယာတစားပလာများလိုင်းစင်နဲ့ကင်ဆောင်ထားတဲ့ကျွန်ုပ်ရဲ့နှလုံးပြူသဏ္ဍာန်တလက်နဲ့ရန်တောက်များအလုတ်ဝတ္တရားအရာကင်ဆောင်ရတဲ့ကျွန်ုပ်ရဲ့ခြေလုံးပြူသဏ္ဍာန်တလက်နဲ့ရန်တောက်များလူနှစ်ယောက်အတွက်တလားစာမြသောစားရည်ရိတ်ခါများဆေးဝါးများအဝတ်အထည်များစသည်တို့ဝယ်ယူပြီးတဲ့နောက်မောင်တေလူနဲ့အတူနန်းခမ်းမြို့သို့ထွက်ခဲ့ကြပါတယ်။အရီမျိုးကလေးမှာတရုတ်ပြည်နေဆက်နဲ့နီးကပ်စွာတည်ရှိနေပြီး
เมียมาคงเดียมาเตยุเนี่ยเสียงคงเดียมาโรอะไรมีมาด้วยส่งจากวิโรอะไรอย่างเว็บปิโลต์จะไปเลยถ้าเจ้าเสียงเว็บพ่อข้ามูมาอะโตอัดแดนซีก้าเทนชาเรมิโอเลดมิโอลุสุยาบามีฉันรู้ก็อะไรมีมาอดีตจวนมาชีอาเจ้าทำไมเสียงเลดใส่มาเตะคูบีเสียตัวยามเอกยิ่งเสียงซีเซียบารีทำไมเสียงเลดมานั่นยามยาเตะคูบีเนาช่วยลีมีนยาดูสันตาบุลิงเอ็ดเสียงสันเซียกูนี่เนี่ยง่ายยาชิเกบารีฉันรู้ตัวยาวรูเรนยามา มิวเนี่ยเชื่อมั่นเขามีดาวเวเดียพิบีฉันรู้ตัวกูอะไรเนี่ยที่ไล่แหลมปุ่ยยามพิบารีที่ลุงมิวเลี้ยงเอ็ดเซียงง่ายยาชิบีเนาลูอัดเดซายเอกามยาวอันนี้เงี้ยมีธรรมะวายุบีเอกาตอนนี้ตอนนั้นเนี่ยวิลลี่เวเลนใช่แล้วมามีหน้าตัวสันต์จะบารีฉันรู้เลยมีตัวยาวยามเนี่ยกูมีปู่เจ้าที่คุยสวยอยู่กันยาเลี้ยงอาหมายแค่สันต์มีรอช่วยลีมีกาที่พิบีเจมียาวลาวียี่สิเล่ลงตั้งเงี้ยบีพิดาเจ้า ขยันสอนสันต์ใจวารีนอกจากนี้มาโรปัทมานียาทับเป็นเจ้าข้าอยู่ใจวารีอะไรเนี่ยมาโรช่วยลีมีกาช่องเอกลีมีตาชีโรบีเจมียงดีแท้เจมียงลากียาเยสีตีเล่ลมีเน่ก็มีมียาต้องจามียามาซีเซนลายาดีพิลูเช็คเห็นว่าเธอหน้าสามียาปูบีโรตันนิวารีที่ข้าจะนูดูเล่เลี้ยวล็อกขับบีโรมาตัวไหนโนเบแกมอมานีบีโรจูมียาเน่ตะเลสีสวยบีโรตัวใจยากุมารี อีกแค่ตัวสลับีน้ำมันขมิ้นขั้วข้วต่อจากพี่น้องฉันเอาอีมีบางอย่างอันนี้ต้องพิจารณามาอันนี้เนี่ยมาเสมีอาชีพประตูน้ำมันขมิ้นสตัวพี่น้องมีอาสุสุตัวบุพเพปารีตัวพี่วิจันรู้เลยทุนเนี่ยมาเลี้ยวท่าแค่จากพี่น้องชูบูด้วยสีเหลืองสีสเลนเองเองกูนายเอาวิ่งอ่ะกับแทนพี่ยอดท่าแค่จากพารีอันแทงเงี้ยตัวไม่พี่น้องเสียงว่ากันเลยตัวอยู่ยาวแค่จากพี่ชัวร์กันเลยมาฉันรู้ดูสีบูด้วยมีหน้าเก่าเนี่ย เว้นแต่โม่ตัวหลานก็วายุจ้าบีเอาน่าฉันรู้ดูเลยชัวร์มาเมียสุสุตัวทักแค่จ้าวารีอารมณ์นั่นเด็ดต้มยาอุปยตังอาตอนนี้ขยี้เมียตัวบิดอเต็มเมียแต่พี่ปลาลาบีเอาน่าแต่ถูกทะเลเนียร์คู่ยาวลาจ้าวารีทุนเนียมาเมียประตูเมียจีเรค่ะแต่เนี่ยบีเรกันนายขยี้แรงอาเมียสีแต่ส้มยาติชีนีวารีตัวพี่วิจันรู้ดูเลยต้นสมานตุยชีอารีช่างเอ็ดคู่มาชีเมียวกุซีกงอาไอ่างตาตัวบิดอ ภูมิยาเรามาเปลี่ยนเลยเปลี่ยนเทจาวารีอาชัยมาหน่วยอุบาวพิจารณาเจ้าขยี้เตมียาวญาติเจมิชีเรนิเมงะจันรู้ด้วยอุกามยาบอดูภูมิยาเนี่ยเชิงหูอาสว่างงทอโรเลียชีวารีมีเมียการอทอยาดีตามยามาเตมียาวพิจารณาตัวละบุหันและขณะชีบีมีมาบอมาตัวยาปิดเกตุสีตัวเลยมีอาสวารอขยี้มาด้วยลาวาอูภูมิยาเรเตมียาวมาทอเดอโคงวิมียาจันรู้ด้วยเมื่อสิมียาวใจตาเจ้ามีเยี่ยมยาเลยเจ้ากงจาวารี ฉันรู้ดูตามมาเก๋ฉันรู้ดูสีดาเรียมีมาเลยทุนนี้ดูจากแค่สานียาวารีจุดียานีมาโรแต่ข้ามามันยิ่งอยู่เกวูเร่ฉันรู้ยังตัวเป้มองเตลูเรามามีหน้าเต็มเก้าโนเว่เปลี่ยนเจเน่มูยาวเปียวีเปลี่ยนเจ้าบาสุเซียเอลูนี่ตัวเลียฉันรู้ก็อาจจะจ้องเปียวเปียพียงเปียวีโรอาเปสกาเปียวอาวารีแต่เดียมียาวนี่มาโรเตมียาแต่พี่ๆปาลาบีเอาเมียแต่พี่ๆมาลาบีฉันรู้ดูเนี่ยมันนิมวยมาต้องบูซากลิมียาเกดู มันไหนมันมีสีนี่เลยต้องเลี้ยงเอาสีแดงเลยด้วยมีใจอะไรอะไรต้องบูชาเลี้ยงมาเมียวไปสีต้องน่าจีมาทั่วทั้งเลี้ยงสีเลยต้องน่ามองในสัตว์เลี้ยงสีอะไรอะไรเนี่ยการอฉันรู้ด้วยมีพวกอุ้งยมาปารีได้ช่วยทั่วเดชเจ้ามีสีอาเจ็บเจ้าตีอะไรเนี่ยเอ็มแต่มาวันมีอะไรที่เจ้าต้องไปพิจารณาเดลูอาเปียบยามีเรียกว่าวันมีพวกวิลูฉันรู้ก่อนนะคะต้องการทับบิดอเปียบยามีเรียกขามาตาอุกาอุ้งยี่พ่อยาวารี ทุกตำบูซาเลียมีอาชีพมาอาชีพประตูจะพังมีอบิโรจีเบียนโตขยี้น้ำมันขังวิเรเนียอาชีพสุนัยเส้นเลือดโตโตดูคู่มีอะไรเนี่ยฉันรู้เลยอะไรโตตัวยาวมีมียาวเนียนใจยาวารีฉันรู้ว่าเจ้ามารอโตออกมาเอเจนตายาเรเจ้าอาวตามยาวโคลอมบีช่วยทวดเดจเจ้ามีอาชีพตำบูซามีอาตุเปียนบิโรชาพิบุพเพปารีที่ลุงมิวสิเซนทาร์เรได้ฉันรู้เลยโตเทมาสแกนชาบีเอาน่า ยันเอกเหงาเจ้าเด็กค่ะนี่เอี้ยนในตัวใหญ่เนี่ยจีจงตัวตั้งบูชาตะคู่เวชีบีตั้งเชียร์ไปเลยมาอันนั้นมีอะไรแหล่งชาพุลีอาชีวารีนี่เว้นแกบีเพียบไปไหมใช่ยังเอามาเจ้าตัวก็มาหน้ามันดีโจซาบีโร่เชียร์เต็นต์ตะลันเนี่ยเจ้ามีเอาดูพอควายสิกาชาพุลีอาชีดีเพียบีนั่นนายขมียาจารอเจ้าต้องตัวหงเชียร์เต็นต์เนี่ยเพลียช่วยตัดดูมีเอามีอาปารีเจ้าต้องเอาไปเลี้ยดคู่ยาชีวารีที่ข้าจะโน้ยว่ามีเอาเจ้ามาพ่อมีอะไรเอาชีเกบี ช่วยเมียวตัดตัดดาบไปลงต้องสวยลุ่มโกนายเอาเมียวมียาชีวะก็ชักคู่เลยสิสู้ยาหมู่แทนแล้วกู
ချက်ချင်းပဲစွန့်ပစ်လိုက်တော့မယ်လို့အောက်မေ့မိပါရယ်သူဖြစ်၍ကျွန်တော်လည်းရှားနိုင်သမျှတော့ရွှေကြောက်ခဲကလေးများကိုစူးစမ်းပြီးတော့လွယ်ထဲမှာထည့်ပြီးဒီညအဖို့မှာတော့တော်လောက်ပြီလို့သဘောရှိတဲ့အတိုင်းစခန်းချရာတောအုပ်တို့ပြန်ခဲ့ပါရယ်ကျွန်တော်ရဲ့တပည့်မောင်တေးလူမှာတော့စားတော့ဖွယ်ရများကိုပြင်ဆင်ပြီးကျွန်ုပ်ပြန်လာကိုဆရာထက်တန်စွာမျှော်နေလိမ့်မယ်လို့အောက်မေ့မိပေမဲ့ကျွန်တော်ရဲ့မျှော်လင့်ခြင်းများမှာအချီအနှီးဖြစ်ခဲ့ရပါရယ်ခကုံးကြီးမှာရွက်ထည်တဲရဲ့အပြင်ဘက်၌အစံသားအိလျက်ရှိပြီးကျွန်တော်ရောက်တဲ့အခါမှာတော့ဟောက်တန်အောင်ကြားရပါရယ်ဒါပေမဲ့ကျွန်တော်ကစိတ်မဆိုးခဲ့ပါဘူးကျွန်တော်တို့ရှိခဲ့ရတဲ့အရာကိုသူ့ကိုပြလိုပါရယ်အကျိုးအကြောင်းပြောပြလိုတာကြောင့်ခကုံးကြီးထားစမ်းပါဦးကွရွှေတွေတွေ့လာတယ်ကြည့်ပါဦးစသည်ဖြင့်ကိုယ်လှုပ်ပြီးတော့နှိုးတဲ့အခါခကုံးကမထချင်ထချင်နဲ့အနိုင်နိုင်ထပြီးတော့ကျွန်ုပ်ပြတဲ့ရွှေခဲများကိုတမိတ်တုတ်တုတ်တောက်လျက်ရှိတဲ့ဖျောင်းနိုင်မိမှကြည့်ပါရယ်ပထမမှာတော့လူချင်းစိတ်မရှိပြီးတကယ်တော့မျက်နှာမျိုးနဲ့တွေ့တွေ့လေးငေးကြည့်နေရမှကျွန်ုပ်ယူလာခဲ့တဲ့ရွှေများမိမအဖိုးတန်ကြောင့်မင်းမြန်လေးရာကျွန်ုပ်ကငွေ9000ဖိုးခန့်ထိုက်တန်ကြောင်းနောက်တနေ့မှာနှစ်ယောက်သွားပြီးတော့ရှာဖွေမယ်ဆိုရင်ယခုထက်နှစ်ဆရနိုင်မယ်လို့ထင်ကြောင်းပြောလိုက်ပါရယ်ဒီအခါမှာခကုံးရဲ့မျက်နှာကတမျိုးတစ်ပုံပြောင်းလဲသွားတယ်လို့ကျွန်တော်ထင်မိပါရယ်တိုးဝိမဲ့ကျွန်ုပ်မှာသူ့ရဲ့မျက်နှာကိုများစွာအမှုမထားပဲဘီစကုတ်မုတ်အနေငယ်နဲ့အမဲတက်တာတလုံးကိုမြေရှက်စွာစားတော့ပြီးတဲ့နောက်အဲ့ရသူဝင်ခဲ့ပါရယ်ခကုံးကတော့ကျွန်ုပ်အိတ်တဲ့အခါများမှာအိတ်ဖန်ဆောင်ရစမြင်ဖြစ်ပါတယ်ကျွန်ုပ်လည်းဒီနေ့မှာရခင်နှောင်းအထက်ပို့ပြီးတော့မောပန်းခဲ့တာကြောင့်ခေါင်းပေါ်မှာခေါင်းချလိုက်တာနဲ့တပြိုင်တည်းအိတ်ပျော်သွားခဲ့ပါတယ်ဘလောက်ထိကြောင်အိတ်ပျော်သွားလဲမသိကျွန်ုပ်ရဲ့ကိုယ်ပေါ်သို့အလွန်လေးလံတဲ့အရာကြီးတစ်ခုဖိနှိပ်လျက်ရှိတော့မှအဲ့ရကနေလန်လို့လေရကျွန်ုပ်ရဲ့တသက်တာမှာဒီလောက်ထိထိတ်လန့်အံ့ဩခြင်းမဖြစ်ခဲ့ဘူးပါဘူးမျက်လုံးမြောက်ဖွင့်ကြည့်လိုက်တော့ခကုံးကြီးကကျွန်ုပ်ရဲ့ကိုယ်ပေါ်မှာခွာစည်းလျက်ကျွန်ုပ်ရဲ့နှထင်အနီးကိုလည်းအေးဆက်ဆက်ရှိလာတဲ့ခြောက်လုံးပြူတနက်ပြောင်းနံနဲ့တိတ်ထားတာကိုတွေ့လိုက်ရပါရဲ့။ငင်းငိမ့်နေတော့ဆရာ။အော်မယ်လှုပ်မယ်များတော့မကြမ်းနဲ့။အော်မယ်ဆိုရင်လည်းဘယ်သူမှကြားမယ်တော့မထင်ပါဘူး။ဒီတစ်ခါဆရာနဲ့ကျုံနဲ့နောက်ဆုံးတွေ့ချင်းပဲလို့ပြောတယ်။ဘာကွာခကုံးရဲ့မင်းကတကယ်ပြောနေရလား။အမှန်ပဲ။ဆရာစီကပစ္စည်းတွေကိုယူပြီးတော့ပြေးဖို့အတွက်အသင့်ပြင်ပြီးဘာမှပြောစရာမလိုတော့ဘူးလို့ဆိုတယ်။ဒီနောက်တော့ကျွန်ုပ်မှတောင်းပန်တော့လေအကျိုးရှိတော့မယ်မဟုတ်ချောင်းသိရနဲ့အန်ကျိတ်လျက်ရှိလျာခကုံးကအသင့်ယူခဲ့တဲ့ကျိုးတစ်ချောင်းနဲ့ကျွန်တော်ရဲ့လက်နဲ့ခြေများကိုကျင်းလဲစွာတုံနှောင်ပြီးရနောက်ကျွန်တော်ရဲ့အိတ်ထဲမှာပါတဲ့ငွေ200ကျော်ရွှေနှာရီတစ်လုံးနဲ့လက်စုပ်ကိုယူပြီးတဲအပြင်ဘက်သို့လျှင်မြန်စွာထွက်သွားပါရီတခဏများကြာတော့မြင်းထားရနေရစီမှတနတ်တန်တစ်ချက်ကိုကြားရတာနဲ့ကျွန်တော်တို့အတွက်ကြံရှိမဲ့မြင်းတစ်ကောင်ကိုကျွန်တော်မလိုက်နိုင်စေဖို့အဆုံးစီရင်ခဲ့တယ်လို့တွေးထင်ရပါရီကျွန်တော်ထင်တဲ့အတိုင်းမှန်ကန်ကြောင်းကိုလည်းနောက်အခါမှာတွေ့ရှိရပါတယ်ခကုံးကြီးကကျွန်ုပ်ရဲ့ခြေထောက်များကိုတင်းကျပ်စွာတုံ့နှောင်ထားခဲ့သည်ဖြစ်လို့ကျွန်ုပ်မှာမလှုပ်မရှက်နိုင်အောင်ရှိနေခဲ့ရာအဖော်မပါပဲခီးမသွားတဲ့ဆိုတဲ့စကားပုံကမှားခဲ့ပြီလို့အောက်မေ့မိပါတယ်သစ္စာမရှိတဲ့ခကုံးရဲ့အကြောင်းကိုလည်းအမျိုးမျိုးစဉ်းစားနေမိပါတယ်ကျွန်ုပ်ကအလုပ်သွင်းပေးခဲ့ဘူးတာကို၎င်းသူငွေကြေးပြတ်လက်တဲ့အခါများမှာကျွန်ုပ်ကထောက်ပံ့ခဲ့ဘူးတဲ့အကြောင်းများကို၎င်းတစ်ချိန်မှာတော့အထက်အရာရှိတဦးကအလုပ်ထုတ်ပြမယ်ပြုလေရာကျွန်ုပ်ကသူ့ကိုအာမခံပြီးတော့ထောက်ခံပြောဆိုတာကြောင့်အလုပ်ထုတ်ပြခြင်းမခံရတဲ့အကြောင်းများပြန်ပြီးတော့စဉ်းစားနေမိပါတယ်ဒါပေမဲ့ဆက်လက်ပြီးတော့စဉ်းစားနေရင်လည်းအချိန်သာကုန်ပြီးတော့လူဆိုတာဆင်းရဲဒုက္ခနဲ့အချင်းအကျပ်တွေ့ကြုံကအသက်သေးသည့်အထိလုံးလောက်မလျှော်ဘဲစူးစမ်းမှသာအချင်းအကျပ်ကနေလွတ်မြောက်နိုင်မယ်လို့တွေးမိတာကြောင့်အချိန်ကုန်ခံဖို့မဖြစ်နိုင်တော့ဘူးလို့အောက်မေ့မိပြန်ပါတယ်အချိန်မှလည်းလာမောတဲ့ချိန်လောက်ရှိပြီဖြစ်ပြီးတော့တက်ခတ်များမိုးထားတဲ့ကျွန်တို့တို့ရဲ့တဲအပြင်မှာကြည်လင်အေးမြတဲ့လာရောင်မြင်ရလေရာမှောင်မိုက်တဲ့တက်ခတ်များအောက်မှာနေရခြင်းထက်လင်းထိန်တဲ့လာရောင်အောက်မှာနေရခြင်းကပိုပြီးတော့စိတ်သက်သာရာရလိမ့်မယ်လို့ထင်တဲ့အတိုင်းတဲအပြင်ဘက်သို့ကိုယ်တဖြည်းဖြည်းလှိမ့်ပြီးတော့ထွက်ခဲ့ပါရီတဲအပြင်ဘက်ကိုရောက်တဲ့အခါလာမင်းကြီးကတာနေပြီးတော့လောကဓာတ်တစ်ခုလုံးနေအခါကဲ့သို့ကောင်းစွာမြင်နိုင်အောင်တွေ့ရပါရီတဖြူဖြူတိုက်ခတ်လျက်ရှိတဲ့လေကကျွန်တော်ရဲ့အင်အားများကိုတိုးတက်စေပြီးတကယ်သို့ရှိပါရီကျွန်တော်လည်းပထမဦးစွာလက်မကျိုးများကိုတဖြည်းဖြည်းဖြေဖို့အတွက်အားထုတ်လျက်ရှိပြီးနိုင်ဝက်ခက်မြကြတော့ခကုံးကြီးရဲ့လက်ရာမှာမူလာတိုင်းရှိနေအောင်တွေ့ရပါသည်။နှွေခါလည်းဖြစ်ပြန်ခွန်အားများကိုလည်းတတ်နိုင်သမျှအသုံးပြုရပြန်ဖြစ်တာကြောင့်ဇီးကင်းခက်မြတော့ချွေးပေါက်တို့ကကျွန်တော်ရဲ့နဖူးစီမှာနေယူစည်းကြလျက်ရှိပါသည်။အဲဒီနေ့ညနေခင်းကဟင်းများနှွေဖို့ခကုံးကြီးကထင်းများကိုပောက်ခွဲတာကြောင့်ကျွန်တော်လည်းထိုအကြောင်းသတိရပြီးမီးပိုအနီးကိုကိုယ်တဖြည်းဖြည်းလှိမ်ပြီးတော့သွားလိုက်ရာအနီးနားမှာပစိန်တလက်ကိုကံအားလျော်စွာနဲ့တွေ့မြင်ရတာကြောင့်လွမြောက်ရတော့မဲဆိုပြီးအတိုင်းမသိဝမ်းသာမိပါရဲ့ဒီနောက်တော့ကျွန်တော်လည်းပစိန်ရိုးကိုပစံနဲ့ကြိုက်ပြီး
ในตาจะพยายามยุบเบี้ยนบีเอ็นเอาแล้วมาโจ้ปัทมาอุซงพยาลียาในวัวขมยาจาโรโจมยาเปียตัวบารีฉันเอาไว้อวยสามยามาเลยช่วยมยาช่วยสูรียาชินีบารีฉันเอาเลยอันนั้นพ่อมาลุดเอกาเมียมยาทายาเนียดูตัวยาวจิชูโรฉันเอาเทงเงยได้ไหมเมียตีนีบีเว้นเตเน่ลากลีเลมชีโรบ่าวถ้าเบี้ยเสียบุเน่ตัวช่วยเกะกลีมยาเทถารีรวยเลยเปียสงเลียชีเอาตุยาบารีที่สามชีเลยฉันเอาไว้พ่อกา ฉันเอาไว้ชิซูเมซูพิซซี่มีอารมณ์จูบีโร่ทับยีตัวบ่าวีปัทมาการ์โรตู้ปอมาลาซาเชลูลาร์เรสเซียมีเป็นทันเลียชีบารีทีนั่นเราฉันเอาเลยแต่ยานเอเซนเชมีที่ลูบีมาเซนเจเน่ฉันอาจจะนึกว่าทะเลสีจอยาสวยาดับบีลูมีเอาแต่ใครแต่เชนดีแต่บ่าวว่าจะมาเว็บเชดเอสโซเร่เพื่อได้เพื่อได้แต่บ่ได้ยามยาตับเชจ้าไม่มีใครไม่มีเพียบารีลูนเอ็นเชชีเร่อันนี้ส่งยอดยาวอันมีอันส่งตัวยาบุตรชีโร่ราจ้า พอเขาบอกมาเรื่องนี้เนี่ยพี่ซีไม่เอาตาชูเกบีอันนี้เนี่ยในทุกเหตุการณ์เขาคงยืดตัวเรื่องแล้วจะเอาจะต้องเชื่อแค่บิดอะไรแค่ยาเมียนความยากะต้องบูซามยาเสียประตูมันตัวเองอันนั้นประตูตัวในจังตัวยาเราจะเอาอันนี้แรงได้ไรแค่วารีใครต้องไม่เล่ายาชีบีเนาะจะต้องมาอันตัวนี้หมอเป็นเลียชีบีแต่ข้าเดียนจะต้องมีเอาหลังมันเตะเจ้าเราชีนีวารีตัวเมย์ที่เล่าที่ยงจีใส่ชาเกลือตะเพรียวกะจะต้องบอกมา จะคู่เกิดตัวเล็กลงชามยาเล่นเล่นเล่นเพียวตัวเราอ่ะแข่งยาขลาดเราเจ้าจะโน้เลยอาตัวจูบันบีโร่สตัวนี้วารีใครยี่ตัวยาลูกหมอเป็นลิลี่ข้ากงบอกมาลักษณะเช่นนี้เสียมีเปลี่ยนแทนลาลิลี่เพียบารีอารมณ์หมอเป็นเนี่ยขำยามาใครยี่จะทำยาหน้าบีโร่มั่วจู่อันนี้เอวกับยากระยาววารีชีดใจในใจเนี่ยใจชาเลยยาวารีเว้นรู้เสพเพียเดลาร์ชามเปกลีกาล้วนดีข้าวกันนายาบอดูมั่วมัวเรื่องชาววันเนี่ยตาลีเอชีเลียจะโน้เลย เมียนควายยามยาวไม่ใช่แบบยาเวเน่แต่ยุ่ยยุ่ยตัวเลียชินีบารีลามอนเตเชงจอลงบีโร่นั่นนายจะจอมยาตัวมีเดียกาจะต้องการเชื่อคนละเป็นเจ้าลาบิเชลูเชื่อสั่งเลมตัวนายโนเวเชื่ออย่างนี้มาทันชาลายบารีทีนั่นเราเจ้าต้องรู้ก้าวองบีโร่ถ้าใครเอ็บยาวตัวบารีปล่าวที่เอ็บยาวตัวเลมดีจะต้องมาอันเอาการนี้ก็คงยี่อะไรได้เจ้าแต่กันนายจะคุยมาเชื่อในนายเตบีโร่ทับยี่อะไรลูกเอ็มมันมา เชื่อเดียร์แล้วโน้ตอะไรตอนเมื่อเลี้ยวจีชูมีวีกางซ่าตรียาลาวารีฉันเอาเวียนนายมาเลยข้ากงยี่อายุสองตัวบีพิลูอาเชียนดีจำมันตียาวีเมอาเชียบะกางเงี้ยมาเอาเชียมานี่เอวีอาเลี้ยงยามบีลาดาวมีอะไรเจ้าอายุงได้เชิงตัวเจ้าลาวีพิจังตียาวารีแต่พี่เลี้ยงลาวีพิลูมีเชียมีอะไรน้าก้าลากเลี้ยเชียมีเอาเชื่อแค่นวันแต่กวยกวยเปียเปียมีอะไรอาเชียวเลี้ยพาลงขมยาตัวมีเดียกา เชียร์มีอาอันนั้นไปดูตัวเลียเชียร์มาชุดเดียกกุยบีต้องสู้ๆตัวพี่น้าเจ้าฉันเอาเลยอะไรแรงได้แล้วแค่วารีทีนี้อาการอ่ะนั่งข้างพ่อตัวเลยพี่แรงดูพี่กองพี่บาลีไหมมีสิลวามาเลยว่านุยามาอ่ะพี่อายุตัวพี่เพียงเลยลาเราตรีบิวมีวารีฉันเอาเวชีเลวว่าภาษีนายอ่ะตัวแดนไซแลนซ์สูบยาจ้าเป้าหนีเร่ตัวกะลีเกตุเต็มเป็นสุดจู่เลยมีอะไรยาเชียร์มีอาก็ตัวสีดูเชี่ยชูบิวตัวนี้ได้เจ้า ฉันเอาเล่นเอาการนี่เล่นแค่บารีทวีเม่โต้ก็เลี้ยวเจ้าผู้รอฉันเอาเวชีมาทำไมขมยาวิบัติดีนี่อะไรโต้ลิมยาลาวีใครตัวอะไรเชื่อแค่นวันเถอะปูวิโรมอบายลาวารีทวีเม่ใส่ฮัตถ์ตันลาติพิเลียแต่เชิงเชิงเต้าบาลีเอชีเร่ในปูเจเจมาอภิญญาณุยังเต็มยาบ่อนายฉันเอาเลยเลยดูการเหตุตัวเจมิโอเน่แต่ยุยยุยตัวเลียชีบารีทำไมขมยาใครมาแล้วเสร็จแล้วเสร็จสวัสดีในเรือเดียวด้วย สังหารไม่เนี่ยไม่เนี่ยนะเสกขมยาตัวเองเจ้าไหนไม่มาเลยฉันเอาการอ่ะเต็มไปเอาเลสีอาโต้ซาสิโต้แต่นายแค่จารุมาเอาชีดาวารีเชื่อเรื่องมาเลยเจ้ากงตัวบีโร่เสียงอะไรดีมาเลยเพียวเสียมชีโร่เว้ฉันเอาเวลเจ้ามีมาโร่แต่ปูเจ้าเนี่ยชดทับไปที่เกตุพี่ดีวารีฉันเอาการเนื้อเสียเสียงแรงเนี่ยชมบอกเลยทุกบ้ามีบ่ตัวทันชาเลยบารีเมียนควายยามยามาฉันเอาทันนี่เรนี่อาเช่ไม่ได้โมยมาเต็มไปเอาเลสิโต้เชื่อชุดตัวเลสีอาเจ้า ฉันเอาเลยแต่ขนาดมีอาโมเป็นพี่บีเดนเอาเชียร์มีอาโนตุสระบีโอไลเบียมารีไอ้เนี่ยมามีอาพี่อาดูยาวเนี่ยช่วงเสียมีอาโยสัตถ์ทัดเกิดดูข้ามไม่มาเป็นพี่ลาบีอาชูเนี่ยมารอสู้ๆทำไมเนี่ยเจ๊เล็กขนาดนี้ดีกว่าแต่ชูเนี่ยมีอามาช่วงป่วยน้อยเงี้ยมีอาเราบัญชาขนาดด้วยมีเนี่ยมารีป่าวเวนจีเนี่ยดีกว่าแต่เป็นมีอาเจ๊อาวตาเจ้าเนี่ยปูเทียวมีอาสองมาขยันรบเองอาจารย์เงี้ยตัดตาลาตุเกิดดูเทียมารีที่ข้าจะเอาเล
Song Balong Bene Jirui Miao Miane, Kaidua Kala Odekong Gedu, Chilam Miagale, Moban the Utari Miana Novene, Jedi Ta Jelu Lagabari. Shiu Kaitong Lizekan Tommy Deka, Achunia Miamaro, Shiza Shina Miao Rang Duyarajau, Dog Lirema, Chong E Dolagao, She and Dolagao Shimelo Ami Mibari. Shedu Dang and Salabido Tommy Vianeka, Achunia Miama, Shone Dure Mia, Adoli Pionia Jau. Miene lagali do ye quire mia, Nashanzo attendi a shivari. Kakongi garo, Dow a drama shide, ye shi a ji ai, Tomaho, Chang e si do twani chow, Bovio ten shalavari. Shimani mui male, a door dan jide, tepe mimi miao, mialia. Dow galiga, a dolly so be the yard in the apichang do yavari. Shido kaitia kamia, sada twamido, Mia jacano ata, Bovio piola, little tenabi. Chano shalari niama. Where the patachakama. She only can Uzi Ganshi, poor I meow to Yavari. A boy Yamaro shone in a meow, Josa, pure habit ghetto she be. She bone at Tabai Yama, Shono and Ghetto, Nakaja Dremia Sijau. Dinia did that white male, Aladu Nakaja Dremia Sijau. She can no one jagged Burajau. Chanole a jow meow, Bendri Yavi. Dor down Jimmy and eat out Jisuja Abbey. Chano Miniari no boy Yama, Ari Dremia Pieta Yarelo to me bari. Nakaja Dremia Reto, a madame same media car. Shone no miaga, auto nashazo yaw deity. Swang is so you daughter da jow. Lu muso tabi neo, Teresa miaroma, Lumia omatanai jow, Chano javuvari. Da jow, Chanole, poor I meow, the dine tanetamia, shall shabby your toyavari. Chano shall lagere, conjo great shama, demi mia pibi me, a dang me mavi. Laya pamaro, poor I meow, dreamiavari. Shido, pedia can satomi de car, a dang me bio bianavi. Miene la chia miao le salatu yavari. Kakongale, Tilani piatan dojao, Pumubiro ten shalavari. Shido chilan sele, sangala mia domi deca, don jogli usabiro quia via, mi mara jao mi quia mia, the pampian bia dobia mari. Dice, Chanoe si mani muima, mihi dan chao jalaya rajao, Chanole and the novari. Dinia muma, a chaki de miasina mamhobe, Kakonga mi me pietan yavari. Kakongale, Chano Lila, dear Jow, Chano go take a boudoir, Boni Jim and Pili the Lalu Dumi Bari. Chano Tamaro, ten queries yet in the Lada, Lena appear Bashi Bari. Dilone, Chanole, a gave me a take kayae, cook and I moudoir, Sharing or send their guys on me, the Lanjin Shido to Dovari. Riniama, Mima Gonjogli a quidwara Jow, a quiggly lumi and the Piana, Chano Yashi, Chilanti Yaka and Guama, Toss and Kashi, the Midwima. Chinaun Tare Mine Lagliu Milayavari. Mingaro, Chano Lara di Lacanane, Chelanzo at the Chem Mihilaya. Lagli Male, Chano go Sijo no Sotu, the chain the Jamia Kompa Mihinivari. Tavime, Kakonga Eje Yanguro, Mamimadu Yavau. Chanole, Mine Lagli Siato, Kato do Shalagavari. Anina Jodeca, Mine Lagliu Trevido, the Bema Chitara to Yavari. Mie one by Jumale, Genoe Nanobutanao Chitaya, Chalobutanagaro, Kakonga Kuma, Padua and Dubari. Shuiza Galimia Tetare, Lue Maro, do ye atomiane to Sinivari. Bawinjema, Chompo Miamasive, Lamau can toss and can't the Bimiata Shivari. Bawan Bodu and Niaro, Shalom Dribau. Do we make Genole, Gonjogale, Lawabado, Lambido Chitaya, Ain't the Kansa to Damia, Jen Wene, Point you to Yavari. I elema, the town of Kamia Side, Lutia letter peha, a bow trolley a sidao, and others are doing a bari. Says it as a jide de car, Dokai Nare Lamangi Ulagao, Lamayama, Sinine, Totare, Mimayo Gulagon, to me and a jow. Kakonga lay up a laji pitao, Timia laya bari. Diroma Genole, a pibia mango, Gonzo, Tishi Nale bari. Kakongiga, Nanka and Badu, Dito Oma Pia Dwama, she alone at a jow. Miene lagali utibe machinami, Nakache poanji dwendo, Shita boda senta kebonyavari. Po ai machi miama, Anama naujilia si vime, Alemaro chilinia si rajao, Shiji utalu rajao, Po ai eledo yao, senta kebonyavari. Tinao, Nakache quen eledo yalavi, Teno mia edueneto chonga, Aldo de pipi nimio doan duvari. Kakoya lamale, A dang elusalia sinivari. Chanoma, A genonga dubo malasachi loresemia, Bientan gave me. Shakuke do Sinalo Machami way, Shinawe Pibia miau miareka,
ชูโจไม่อยากวันนี้มีบารีฉันดูเป็นเพื่อนกันซะที่ลุงมีดูข่าวอยู่ในตัวเจ้าเนี่ยเราคือฉันต้องมาจีกันไงแกบ้าวข้ากงอะไรฉันต้องอยากมีมาโจคุยกับพี่วิโรจน์ด้วยนะเจ้าตัวเอ็ดเท่าไหร่มาด้วยชีวิตอะไรโจคุยกับข้าพี่ก็อยากพี่อยู่บีตัวเอ็ดก็มีอารมณ์คุยเนี่ยพี่ก็สบายแล้วแต่ข้ากงสวยอยู่บารีตัวเอ็ดไม่ชินีบ้าเว้ยแต่หนูไม่อยากเอาตัวที่พี่เป็นนิมิโอเลียสิเดตัวเอ็ดขนาดกูจีกูมีดีนี่เนี่ยมาฉันต้องสวยอ
mata telama, tuyuyu chasen lia chilea. Chenole, the pato chuzao, mien chitare tebema chitara yabari. Mien bodo chenu tabideka, kakoyan laga, la changali miada chenogu no son no sade in it, jan ye kebi and out. Chenu tolare camaro, then no miai alma, the kare piakwetwa shabari. Nankan shaldeka, chenole, shetana sido, chenu ye pipian yanitwa. ခကုန်းရဲ့အကြောင်းတွားရောက်ပြီးတော့တိုင်ကြပါရီနောက်တနေ့မှာရှဲမှုတယောက်နဲ့ရှဲသားနှစ်ယောက်တို့ကအဲ့ဒီနေရာကိုမြင်များနဲ့တွားရောက်ကြည့်ရှုတော့ကျွန်တော်ကလမ်းပြဖြစ်နေလိုက်ပါတွားရပါရီခကုန်းနဲ့မြုပ်သွားတဲ့ငကပွားအိုင်တို့မဟုတ်ငကကြီးတွင်းကိုရောက်တဲ့အခါတစ်ပင်ရှင်မှာပြတ်ထွက်လျက်ရှိတဲ့ကျိုးစားဟုတ်တာကျွန်တော်တို့တွေ့မြင်ရပါရီရှဲမှုကြီးကလည်းကျွန်တော်ပြောတဲ့အတိုင်းမှန်
ဇလန်းကောင်းတွေကိုတင်ဆက်ပေးသွားမှာဖြစ်တာကြောင့် Subscribe နဲ့ပြီးစောင့်မျှော်အပေးနားထောင်ကြပါအောင်လို့ပြောကြရင်းနဲ့နှုတ်ဆက်လိုက်ပါတယ်ကျေးဇူးအများကြီးတင်ပါတယ်ခင်ဗျာ